ຈົບຈາກນາຍທະຫານອາເມລິກາມານະ. ອັນນີ້ໃຫ້ຕົວຢ່າງນະນີ້ນະ. ຢາກຈະເຂົ້າໃຈກໍເຂົ້າໃຈ ໄມ່ຢາກເຂົ້າໃຈກໍໄມ່ເປັນໄລ ແຕ່ບອກໃຫ້ຟັງແລ້ວ ພູດໃຫ້ຟັງແລ້ວນະ. ມັນໄມ່ມີເປັນຕົວ ມັນໄມ່ມີເປັນຕົນ ຄອມມິວນິດນະ ມັນເປັນຄວາມຄິດ ມັນເປັນທິດສະດີ ມັນເປັນອຸດົມການຂອງເຂົາ ທີ່ເຂົາຈະປູກຝັງໃສ່ໃຜກໍໄດ້. ຄົນທີ່ໄມ່ປະສົບການກໍເຈີຕິ ເປັນນາຍຮ້ອຍ ເປັນນາຍພັນກໍຍັງເປັນໄດ້. ເຂົາໄມ່ໄດ້ບອກໃຫ້ເຈົ້າເປັນຄອມມິວນິດນະ ວິທີພູດຂອງເຂົານະ ແລ້ວຄົນມັນກໍອຽງຕາມ. ໄມ່ໃຊ່ແຄ່ນາຍພັນນະ ອາດຈະເປັນເໜືອກວ່ານັ້ນກໍຍັງເປັນໄປໄດ້ນະ. ຮູ້ຈັກໄໝລະ? ເຄີຍເຫັນໄໝ? ອາດຈະໄມ່ເຄີຍເຫັນເນາະ. ຄັນມາເຫັນແລ້ວກໍບໍ່ເປັນຫຍັງ ອາດຈະບອດໄປຂ້າງໜຶ່ງ ອາດຈະຫູຈະຕັນໄປຂ້າງໜຶ່ງ ຫຼືຕາຈະປິດໄປຂ້າງໜຶ່ງກໍໄດ້. ໄມ່ໃຊ່ຄອມ ອາດຈະມາໃນຮູບແຈກເງິນໃຫ້ພວກໂດຍອາດ ໄມ່ໃຊ່ ມັນໄມ່ແຈກເລີຍ. ມັນມາຂໍເຈົ້າອີກ ມັນໄມ່ໄດ້ແຈກນະ. ມັນມາບອກໃຫ້ເຈົ້າໄປຊ່ວຍມັນອີກນະ. ມັນເກັ່ງນະ ຮູ້ຈັກໄໝລະ? ແພ້ເງິນພໍທຶນບໍ່ແລ້ວ ມັນມາຂໍເຈົ້າອີກ ແລ້ວມັນໃຫ້ເຈົ້າໄປຊ່ວຍມັນອີກພຸ້ນນະ. ມັນເກັ່ງບໍ່ລະ? ຕ້ອງໄປຊ່ວຍມັນ. ໄປພູດແຄ່ນີ້ລະ ໄປຄິດຄົ້ນຄວ້າ ນອນຄິດດີໆ ແລ້ວລຸງພູດນີ້ມີຄວາມໝາຍນະ. ແຕ່ຈະພູດເລິກໄປກວ່ານີ້ໄມ່ໄດ້ເນາະ. ບາງຄົນທີ່ມີຄວາມຮູ້ ທີ່ສະໝອງດີກໍອາດຈະຄິດອອກແລ້ວນະ. ມັນຈະໃຊ້ຄຸນນັ້ນແຫຼະເປັນເຄື່ອງມືໃຫ້ມັນ. ແມ່ນບໍ່ຫຼານຕອບແທນ? ດັ່ງນັ້ນ ອັນນີ້ແຫຼະ ອັນນີ້ແຫຼະທີ່ເຮົາບໍ່ຮູ້ຈັກນະ. ແມ່ນມາມ່າ ເຮົາບໍ່ຮູ້ຈັກນະ ເຮົາໄປເປັນເຄື່ອງມືມັນໄດ້ນະ. ບໍ່ແມ່ນແຕ່ລຸງເວົ້າວ່ານາຍທະຫານຍັງບໍ່ຮູ້ແລ້ວນະ. ນາຍທະຫານຄົນໜຶ່ງນະ ໄດ້ເຖິງຮ້ອຍເອກນະ ຍັງໄປຊ່ວຍໃຫ້ມັນໄດ້ ຍັງໄປເປັນເຄື່ອງມືມັນໄດ້ ແລ້ວເໜືອກວ່ານັ້ນອີກ ເຈົ້າຍັງໄປເປັນໃຫ້ມັນ ແລ້ວຍັງປະຕິບັດນະໂຍບາຍ ຍັງຂຽນກົດໝາຍອອກມາໃຫ້ມັນອີກໃດ໋. ສະບາຍດີທັບທິມ. ມັນມີແຜນ ມັນບໍ່ໄດ້ວ່າຊິເວົ້າແບບງ່າຍໆເດ້. ມັນຫຼອກລ່ອເຈົ້າໄດ້ທຸກວິທີທາງ ມັນຕີຫຼົບທົບໄດ້ ພາສາຂອງມັນນະ. ແຕ່ລຸງສຸນທະລານີ້ເປັນອາຈານມັນນະ ຮຽນຮູ້ມັນນະ ຮູ້ຈັກມັນນະ ຮູ້ຕັບໄຕໄສ້ພຸງຂອງມັນນະ. ເອົ້າ ກະໄລ່ຕິ ກະເຫັນຢູ່ກັບຕາທຸກມື້ນີ້ ມີຫຼັກຖານ ມີຫຼັກການຄູ່ມື້ນີ້. ເຈົ້າໄປຮັບໃຊ້ມັນໂດຍບໍ່ໄດ້ຮູ້ຕົວນະ ທັງໄດ້ປະໂຫຍດ ທັງຮັບໃຊ້ ທັງມັນໃຫ້ເຈົ້າຊ່ວຍມັນ. ມັນບອກອີກວິທີໜຶ່ງ ມັນໃຫ້ລັດຖະບານແຕ່ລັດຖະບານນີ້ ສ້າງຂົວໃຫ້ພວກເຮົາແດ່ ເຮົາບໍ່ມີຂົວຂ້າມນ້ຳຂອງ ຄວາມສຳພັນຂອງເຮົາບໍ່ດີ. ຄັນເຮົາມີຂົວແລ້ວ ຄວາມສຳພັນເຮົາຊິດີຂຶ້ນ. ປະເທດລາວບໍ່ມີທຶນ ຂໍໃຫ້ປະເທດໄທຊ່ວຍສ້າງຂົວແດ່. ປະເທດໄທກໍ ຄັບ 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 ເຮົາຈະມີງົບປະມານພິເສດສ້າງຂົວໃຫ້ ໃຫ້ຢືມກ່ອນກໍໄດ້ ກຳໄລກ່ອນກໍມີ. ຕໍ່ໄປມັນກໍບອກວ່າ ເຮົາຢາກໄດ້ງົບປະມານມາພັດທະນາເຂື່ອນໄຟຟ້າ ຂໍໃຫ້ກອງໄຟຟ້າຂອງປະເທດໄທຢືມເງິນໃຫ້ໜ່ອຍ. ຊິໃຫ້ບອກຈັ່ງໃດອີກວ່າດຽວນີ້ນະ? ແລ້ວການເມືອງ ຄວາມຍຸຕິທຳ ປະຊາທິປະໄຕ ມັນຢູ່ຕົງໄຫນລະ? ຮະ? ຄັນທຸກສິ່ງທຸກຢ່າງເປັນເງິນໝົດ ທຸກສິ່ງທຸກຢ່າງເປັນຜົນປະໂຫຍດໝົດ ຄົນອື່ນທຳໄມ່ເປັນໄລ ຄົນອື່ນທຳໄມ່ເປັນໄລ ຄົນອື່ນທຳຖືກໝົດ ຄົນອື່ນພູດຖືກໝົດ ແຕ່ຄວາມຈິງໄມ່ເອົາ ຮັບໄມ່ໄດ້ ຄວາມຈິງນີ້ຮັບໄມ່ໄດ້ ເອົາໄໝລະ? ປະຊາທິປະໄຕໄມ່ເອົາ ເອົາປະໂຫຍດ ເອົາຂອງບັກສ່ຽວ. ເຫັນບໍ່ລະ? ແມ່ນຕົງເປະແມ່ນບໍ່ລະ? ທຸກຢ່າງນະ ຖ້າຈະພູດໄປເລິກກວ່ານີ້ນະ ພູດບໍ່ໄດ້ ຍັງວ່າ ຍັງບອກແລ້ວພູດບໍ່ໄດ້ ມັນມີຫຼາຍຢ່າງເດີ ລູກຫຼານເອີຍ. ພູດສ່ຳນີ້ ພວກເຈົ້າໄປເຮັດການບ້ານ ໂອ້ ມັນແມ່ນຄືລຸງເວົ້າແທ້ໃດນີ້ໃດ. ເຈົ້າຊິຖືກປານໃດກໍຕາມນະ ດຽວນີ້ນະ ແມ່ນຄົນປະໂຫຍດ. ຮູ້ຢູ່ວ່າມັນຄ້າຢາເສບຕິດ, ຮູ້ຢູ່ວ່າມັນສົ່ງຢາເສບຕິດມາ, ຮູ້ຢູ່ວ່າແມ່ນລັດຖະບານລາວກິນເງິນຈາກຢາເສບຕິດ. ກອງທະຫານຖືກຢາເສບຕິດລ້ຽງ, ແລ້ວຄຸນໄປພົວພັນກັບກອງທະຫານເຫຼົ່ານັ້ນ, ໄປພົວພັນກັບຕຳຫຼວດເຫຼົ່ານັ້ນ, ໄປພົວພັນກັບລັດຖະບານເຫຼົ່ານັ້ນ. ຜົມຊຸບແລ້ວ, ຜົມຕົວສະອາດນະ. ທຸກຄົນກາຍເປັນຕົວສະອາດໝົດ. ນີ້ ໂລກນີ້ນະ ໂລກນີ້ຄວາມຍຸຕິທຳຢູ່ຕົງໄຫນ? ປະຊາທິປະໄຕຢູ່ຕົງໄຫນ? ຍັງໄກປານຟ້າກັບດິນໃຊ່ໄໝ? ໃນປະເທດທີ່ເຂົາເປັນປະຊາທິປະໄຕນີ້ ຢ່າງສະຫະລັດອາເມລິການີ້ນະ ໂດນັລ ທຣຳ ເປັນປະທານາທິບໍດີ ແຕ່ໄມ່ໄດ້ທຳໄດ້ທຸກຢ່າງນະ. ຄຸນຕ້ອງຮູ້ນະ, ຄຸນໄປລະເມີດສິດທິມະນຸດນີ້ ສົມມຸດໄປຂ້າຄົນຄົນໜຶ່ງຕາຍໄປນີ້ ປະທານາທິບໍດີທຣຳຕົກໜ້າທີ່ທັນທີນະ. ເຫັນໄໝ? ແຕ່ປະເທດລາວນີ້ ຂ້າຄົນໜຶ່ງ ສອງຄົນ ສາມຄົນ ສີ່ຄົນ ຫ້າຄົນ ເປັນຮ້ອຍກໍໄດ້ ໄມ່ໄດ້ຕົກໜ້າທີ່ນະ. ກິມ ຈອງ ອຶນ ນີ້ຂ້າຄົນເປັນໝື່ນເປັນແສນ ໄມ່ຕົກໜ້າທີ່ນະ. ເອົາທະຫານໄປລົບປະເທດອື່ນ ໄມ່ເປັນໄລນະ. ສົ່ງທະຫານໄປລົບໃຫ້ຢູ່ທີ່ຢູເຄຣນພຸ້ນ, ເອົາປະເທດເຊເຊເນຍມາລົບ, ເອົາສາມປະເທດ ສີ່ປະເທດ ຫ້າປະເທດມາລົບປະເທດດຽວ ກໍຖືກຕ້ອງ. ເກັ່ງ, ຣັດເຊຍນີ້ເກັ່ງ. ພວກປາກໝາທັງຫຼາຍກໍສະໜັບສະໜູນຄົນເກັ່ງ, ຄົນທີ່ເອົາຊາດອື່ນໄປລົບກັບປະເທດດຽວເລັກໆ. ຢູ່ຕົງໄຫນຄວາມຍຸຕິທຳ? ຢູ່ຕົງໄຫນຄວາມຖືກຕ້ອງລະ? ຢູ່ໄຫນຄວາມຖືກຕ້ອງ? ຢູ່ຕົງໄຫນ? ເອົາຄົນຊາດອື່ນມາລົບ. ອາເມລິກາມັນລົບຄົນດຽວ ຫຼືມັນລົບສອງຄົນໄປ? ນີ້ ກໍເບິ່ງເອົາສິ. ມັນເອົາຄົນຈັກປະເທດໄປລົບປະເທດດຽວນະ? ທັງໂລກກໍຍັງບໍ່ໄດ້ມື່ນຫູມື່ນຕາ, ຍັງຢ້ານຜິດນັ້ນຢ້ານຜິດນີ້ ເຫັນໄໝລະ? ແຕ່ຄອມມິວນິດເຂົາທຳໄດ້. ຖາມວ່າໂລກເສລີທຳໄດ້ໄໝລະ? ເອົາປະເທດນັ້ນປະເທດນີ້ໄປລົບອີກປະເທດໜຶ່ງ ມັນທຳບໍ່ໄດ້. ຣັດເຊຍທຳໄດ້. ເອົາດາເກສຕັງ ເອົາອຸເບກິສຕັງ ເອົາເຊເຊນີ ເອົາເກົາຫຼີເໜືອ ໄປລົບໄດ້ ທັງທະຫານທັງອາວຸດ. ເທັກໂນໂລຢີກໍເອົາຈາກຈີນໄປໄດ້ ບັກສີເຊັນກັນ. ໂດນັລ ທຣຳ ກໍໄມ່ຢາກຮູ້ ໄມ່ຢາກຮູ້ ປິດຕາອີກ. ໂລກເສລີນີ້ປິດຕາເພື່ອຜົນປະໂຫຍດ ເອົາໄໝ? ດຽວນີ້ໂດນັລ ທຣຳ ກໍອາດຈະຕື່ນແລ້ວນະ. ລຸງພູດຄວາມຈິງ ເຖິງລຸງຈະວ່າບອກວ່າ ເລືອກທຣຳ ແຕ່ຖ້າເລືອກແລ້ວໄປທຳແນວສິ່ງນີ້ໄມ່ຖືກ ລຸງກໍໄມ່ໄດ້ສະໜັບສະໜູນນະ. ຈຸດຢືນຂອງເຮົາຄືອະໄລ? ຈຸດຢືນມັນກິນໄມ່ໄດ້ແມ່ນບໍ່? ດັ່ງລຸງປຽບທຽບມາເມື່ອກີ້ນີ້ ຄຸນວ່າເກັ່ງໆນັ້ນນະ ແຕ່ທຳໄມຫ້າມຢາເສບຕິດໄມ່ໄດ້ ປາບຢາເສບຕິດໄມ່ໄດ້? ທຳໄມຄົນດີໆນີ້ນະ ໜ້າຕາດີໆເນີ້ຍ ທຳໄມມັນໄປເສບຢາເສບຕິດ? ທຳໄມມັນໄປຂາຍຢາເສບຕິດ? ລັດທິຄອມມິວນິດມັນເໜືອກວ່າຢາເສບຕິດອີກ ມັນມາຈາກໄຫນ? ເມື່ອກ່ອນ ມັນແຊກແຊງເຂົ້າພະມ້າ, ລັດທິຄອມມິວນິດເຂົ້າພະມ້າ, ແຊກແຊງເຂົ້າລາວ. ມັນມາຈາກໄຫນລະ? ນັ້ນແຫຼະ ການເມືອງ ໃຫ້ເບິ່ງໃສ່ທຸກຢ່າງເລື່ອງນີ້ນະ. ຖ້າເຫັນແລ້ວນະ ມັນເບື່ອໂລກພຸ້ນຕົວະ ພີ່ນ້ອງ. ແຕ່ຈະພູດໃຫ້ເຂົ້າໃຈ ພູດໃຫ້ຕາສະຫວ່າງ ແຄ່ສາຍສະປອດໄລໃຫ້ດູນະ. ຊອບໄມ່ຊອບເປັນອີກເລື່ອງໜຶ່ງ. ລຸງຈະສາຍສະປອດໄລໃຫ້ດູເລີຍ. ນີ້. ດັ່ງນັ້ນ ອາເມລິກາ ຈະທຳນີ້ຢາກຫຼືບໍ່ຢາກ? ຖ້າຄວາມໝັ້ນຄົງຂອງອາເມລິກາ ມັນວ່າຈີນເປັນນຳເບີໜຶ່ງ ເປັນສັດຕູນຳເບີໜຶ່ງ ກໍເປັນສັດຕູນຳເບີໜຶ່ງນັ້ນແຫຼະ. ນັ້ນ. ກ້ງຄໍເຊັນເຕີກໍແມ່ນມັນສົ່ງມາ. ຈຳໄດ້ໄໝ? ເຕີງ ສຽວຜິງ ບອກ ແມວຕົວໄຫນຈັບໜູໄດ້ ເປັນຂອງມັນທັງໝົດ ເປັນປະໂຫຍດມັນ. ຟັງຄຳເວົ້າຄຳນີ້ນະ ຜູ້ນຳທີ່ມີຈັນຍາບັນບໍ່ລະ? ແມວຕົວໃດຈັບໜູໄດ້ ມັນຊິເປັນໂຈນ ເປັນໝາ ເປັນເທວະດາກໍແລ້ວແຕ່ ຂໍແຕ່ເອົາຜົນປະໂຫຍດມາໃຫ້ມັນ. ແລ້ວຈັນຍາບັນມັນຢູ່ທີ່ໄຫນລະ? ຄວາມຍຸຕິທຳມັນຢູ່ທີ່ໄຫນ? ຄວາມຖືກຕ້ອງຢູ່ທີ່ໄຫນ? ໄມ່ມີ. ທິດສະດີຄອມມິວນິດມັນໄມ່ມີຫຼັກການ. ໃຄເອົາປະໂຫຍດມາໃຫ້ ເປັນໂຈນກໍໄດ້ ເປັນໝາກໍໄດ້ ເປັນລິງກໍໄດ້. ແລ້ວສີເທົາ ໂຈນ ແກ້ງຄໍເຊັນເຕີອະໄລກໍແລ້ວແຕ່ ເອົ້າ ເຂົາບອກວ່າມັນຫຼອກຄົນຈີນເໝືອນກັນນະຄັບ. ກໍຫຼອກຄົນຈີນ ກໍເອົາເງິນໄປໃຫ້ລັດຖະບານ. ຈີນລວຍມັນກໍຫຼອກໄປ. ຖ້າຈີນໜ້າໂງ່ ຈີນໄມ່ມີອະໄລ ມັນຈະຫຼອກອະໄລລະ? ປະຢູນ ຄິດຊະໜ່ອຍ ເອົາສະໝອງຄິດ. ລຸງບອກໃຫ້ເອົາສະໝອງຄິດ. ມັນກໍໄປຫຼອກພວກເສດຖີຈີນ ແລ້ວລັດຖະບານມັນຈະຊ່ວຍເສດຖີຈີນໄໝ? ໄມ່. ມັນຫຼອກເອົາເງິນແລ້ວມາໃຫ້ລັດຖະບານ. ລັດຖະບານໄມ່ມີເງິນ ກໍເອົາເງິນມາຈາກຄໍເຊັນເຕີ ເອົາເງິນ. ແມວຕົວໃດນະ ຈັບໜູໄດ້? ຄັນລຸງພູດກໍຈະຖຽງໄປທຸກອັນທຸກແນວນະ. ກໍແມ່ນນັ້ນແຫຼະ. ຄັນເຈົ້າຢາກຖຽງກໍຖຽງໄດ້ເບິດມື້, ເຈົ້າຢາກໂຕ້ກໍໂຕ້ໄດ້ເບິດມື້, ແຕ່ວ່າຄວາມຈິງກໍຄືຄວາມຈິງນັ້ນແຫຼະ. ກໍຄອມມິວນິດມັນມອງເຫັນເຈົ້າຄໍຣັບຊັນ, ບໍ່ວ່າລະບອບໃດກໍຢ່າ ເຈົ້າຄໍຣັບຊັນ ມັນກໍເອົາໃຫ້, ແຕ່ຜົນເກັບກ່ຽວຄືຈີນ. ເພາະຢາເສບຕິດຜະລິດມາຈາກຈີນ, ຈາກເຄື່ອງມືຂອງມັນ, ຈາກພັອກຊີຂອງມັນ, ວ້າແດງຜະລິດ. ວ້າແດງກໍຕ້ອງຂົນເງິນໄປໃຫ້ອາວຸດຈີນ, ແມ່ນບໍ່ລະ ຕາຕາລາ? ຊື້ອາວຸດຈາກຈີນ, ນຳຄວາມລ່ຳລວຍໃຫ້ຈີນ, ໝາຕົວໃດກໍໄດ້. ປະຢູນ ເຂົາກໍແຄ່ແຊຂ່າວທີ່ເຂົາຮູ້ເທົ່ານັ້ນແຫຼະລຸງ. ກໍຕອບໃຫ້, ລຸງກໍບໍ່ໄດ້ຮ້າຍສ່ວນບຸກຄົນ, ລຸງຕອບໃຫ້ເຂົ້າໃຈ. ອັນຄັນບໍ່ມີຄົນຖາມ, ບໍ່ມີຄົນແຊະນັ້ນ, ລຸງຊິເອົາຫຍັງມາຕອບ? ແມ່ນບໍ່ລະ? ມັນເປັນຄວາມເຈາະເລິກລົງໄປເດ້ ປະຢູນນີ້ນະ. ປະຢູນລາວພົ້ນຂຶ້ນມາແມ່ນບໍ່? ເຂົາກໍຕອບໃຫ້. ຂ້ອຍເປີດເຜີຍໃຫ້ເຂົາໄປເລິກກວ່ານັ້ນອີກ. ແຕ່ວ່າເລິກບາງອັນລຸງພູດໄມ່ໄດ້ນະ, ຂໍໂທດຂໍອະໄພນຳດ້ວຍ. ພູດໄດ້ທີ່ລຸງພູດໄດ້ນັ້ນແຫຼະ. ເຮົາຕ້ອງໄປເບິ່ງຕົ້ນຕໍຂອງມັນ. ຣັດເຊຍ ຈີນມັນທຳຍັງໄງ? ແມ່ນບໍ່ລະ? ລຸງໄມ່ໄດ້ໂກດເດ້, ລຸງພູດຄວາມຈິງໃຫ້ຟັງ. ແລ້ວພວກຫຼານຈະຄາລຸງບ່ອນວ່າ ອ້າວ ຖ້າຜູ້ນຳລະດັບປະເທດ ມັນເອົາເຕີງ ສຽວຜິງເປັນຜູ້ນຳ, ເອົາເມົາເຈີຕຸງເປັນຜູ້ນຳ, ເຂົາຍົກຍໍປໍປັ້ນເປັນຄົນດີຂອງເຂົາ. ຄວາມຄິດທີ່ເປັນໂຈນເຂົາກໍບອກວ່າດີ ແລະ ຄວາມຄິດຂອງຄົນດີນີ້ໃຄລະນັບຖືລະ? ຄິດຢ່າງສຸນທະລານີ້ ໄມ່ເອົາຂອງໃຄ, ໄມ່ໂລບໃຄ, ໄມ່ກິນຂອງໃຄ, ໄມ່ປາບປາມໃຄ, ໄມ່ທຳລາຍໃຄນີ້ ເຂົາເອົານຳໄໝລະ? ເຂົາໄມ່ເອົາ, ເຂົາໄມ່ເອົາ. ເຂົາຢາກຈະທຳງານກັບໂຈນ, ເຂົາຢາກເປັນເພື່ອນກັບໂຈນ, ເຂົາຢາກເປັນສະຫາຍ, ເຂົາຢາກເປັນບັກສ່ຽວກັບໂຈນ. ແລ້ວບັກສ່ຽວກັບບັກສ່ຽວນະກໍຕ້ອງ ເຮີ້ຍ ສ່ຽວ, ມຶງເປັນສ່ຽວກູແລ້ວ. ດຽວນີ້ມັນມີບັກໜຶ່ງຢູ່ເມືອງໄທນະ, ມັນເວົ້າຢູ່ແວະໆ, ມຶງຈັດການໃຫ້ກູໄດ້ບໍ່ ສ່ຽວ? ງ່າຍໆ ງ່າຍໆ ສ່ຽວ, ບໍ່ມີບັນຫາ, ກູມີລູກນ້ອງເຍີະ. ເວລາເມົາມາ ກູມີລູກນ້ອງເຍີະ. ແມ່ນບໍ່ລະ ນ້ອງທະນາພອນ? ກໍຍ້ອນຂາດຄວາມສາມັກຄີ, ຂາດຄວາມເຂົ້າໃຈ. ຖ້າຄົນຄືພວກເຮົາ ຄືລຸງສຸນທະລາ ຄືທະນາພອນນີ້ ມີຄວາມເຂົ້າໃຈເລິກເຊິ່ງແລ້ວ ຈະໄປເປັນທາດຢາເສບຕິດໄດ້ໄໝ? ໄມ່ມີທາງເລີຍ.